ዲብ ህሌኩም ሰላማትነ ቃድረት ከቦቶ ሓይሳም ወሓይሳት መተቅብለትና፣ ምን እሊ እንዴ አትሌነ አክባር ለሰዓት እግል ንቀድም እግልኩም ቱ። ከእሰልፍ ለዐባይ ርእሱ። ርኢስ ደውለት ሶማልያ ዝያረቱ እንዴ አትመመ አስክ ዐዱ ሳርሐ። ወዚር ካርጅየት አሰይድ ዑስማን ሳልሕ ልእከት ርኢስ እስያስ አፈወርቂ ዲብ ሜርሓይ ዑማን አብጽሐ። ዲብ አቅሊም ዐንሰባ ጌማም ሸቁል መሕበር ወጠን አዋልድ አንሳት ኤረትርያ ናይ ለሰተተ በርናምጅ ገብአ። ሕልፍ ቅብለት አትላንቲክ አስባብ መሻክል አምን ለአዘይድ ክም ሀላ ትሸርሐ። ዲብ እስራኤል ቃድየት አብጠሮት ዘብጥ እብ ጀህት እስራኤል ከብተ ትረክብ ክምሰል ይህሌት ሸርሐ። ሩስያ አስልሐት አሜሪካ ክምሰል ደመረት አትአመረት። አርእስ አክባር ታብዐኩም፣ አዜ ዲብ ተፋሲል አክባር እግል ንትዐዴ ቱ። ርኢስ እስያስ አፈወርቂ ወርኢስ ፈደራላይት ጀምሁርየት ሶማልያ ሐሰን ሼክ መሕሙድ፣ ማሌ ምን ገጽ ፈጅር ናይ አምሱይ ዲብ ቃዐት ሀገር ህድግ ወደው። ክልኦት ለሜርሐት ዲብ ህድጎም ዲብ ጠውሮት ዕላቀት ወመዓወነት እተ ክምሰልሁመ ናይ ሕበር አህምየት ለቡ ጋራት ዲብ ሀድገው። ተፋሲል ናይ እሊ ከበር ሐሰን ሓሊ እግል ልቀድሙ እግልናቱ። እተ ህድግ ረኢስ ኢሰያስ፣ ዕላቀት ታእሪካይት ኤረትርያ ወሶማልያ እግል ክልኦት ለሸዐብ እባ ተነፍዕ ገበይ፣ ዲብ ኩሉ መጃላት እብ ዓመት ዲብ ናይ ስያሰት፣ አምን፣ ዐስከርየት፣ እቅትሳድ፣ ዓዳት ወእጅትማዕየት መጃላት ህዬ አግደ አደቀቦታ አህምየቱ ዐባይ ክምታ ሸርሐ። ረኢስ ፈደራልየት ጅምሁርየት ሶማልያ ሐሰን ሼክ መሕሙድ እግል ኤሪና እተ ሀበየ ሐብሬ፣ ኤረትርያ ክም ክፋል ሰዳይታ፣ እግል ሸዐብ ወደውለት ሶማልያ ዲብ ብንየት ዴሽ ወጠኒ ሶማልያ ትቀድሙ ለህሌት ዶር ሐመዳ። ዮም 9 ጁላይ ምን ገጽ ፈጅር ህዬ፣ ረኢስ ፈደራልየት ጅምሁርየት ሶማልያ ሐሰን ሼክ መሕሙድ፣ እብ ረኢስ ኢሰያስ አፈወርቂ እንዴ ተላ፣ ዲብ መርከዝ ተድሪብ ቅዋት ጀው ኤረትርያ ልትደረቦ ለህለው አንፋር ዴሽ ሶማልያ ጋንሐ። ረኢስ ኢሰያስ ወረኢስ ሐሰን እግላ ልትደረቦ ለህለው እተ ሀበው ሸርሕ፣ አሳስ ቅዋት ጀው ጥዉር ሶማልያ ሰበት ቶም፣ መስኡልየት አትሐሶሳይ ናይላ ቀደምላ እብ ደረጀት መንጠቀት ስምዐት ለዐለ እግሉ ቅዋት ጀው ሶማልያ ወሕፍዘት ውሕደት ሶማልያ ዲብ መሸንገሎም ክምቱ እንዴ ፈህመው፣ እብ ሸዐብ ወሕኩመት ኤረትርያ ለረክበዉ ናይ ተድሪብ በክት እብ ዋጅብ እንዴ ትነፈዐው እቡ፣ መዳላዮም እግል ለአክዶ መስኢት ሸዐብ ወደውለት ክምቱ ሐበራ። ረኢስ ሐሰን እንዴ አትላ፣ ሕኩመት ወሸዐብ ኤረትርያ ዲብ ዐመልየት ብና ሶማልያ እብ ፍንቲት ህዬ፣ ብንየት ቅዋት ጀው ጥዉር ለቀደመዉ ዶር ሐመዳ። እታ ምናሰበት ለተእሂል መርሖ ለህለው እግል ረኢስ ኢሰያስ ወረኢስ ሐሰን ሼክ መሕሙድ፣ ለሙደርቢን ባጽሓሞ ለህለው ደረጀት እባ ከስስ ሸርሕ ሀበው። እት ኤረትርያ ዝያረት ሽቅል እግል ሊዴ ዮም 8 ጁላይ አስመራ ለአታ ረኢስ ፈደራልየት ጅምሁርየት ሶማልያ ሐሰን ሼክ መሕሙድ፣ ዝያረቱ እንዴ አትመማ፣ ዮም 9 ምን ገጽ ፈጅር አስክ ዐዱ ትሳረሐ። ወዚር ሕስር ካርጅየት አሰይድ ዑስማን ሳልሕ፣ ማሌ 8 ጁላይ ልእከት ርኢስ እስያስ አፈወርቂ ዲብ ሱልጣን ዑማን ሀይሰም ቢን ጣርቅ አብጽሐ። ልእከት ርኢስ እስያስ አፈወርቂ ዲብ አደቀቦት ዕላቀት ክልኤ ለጅሀት ለረከዘት ተ። እተ መናሰበት ወዚር ዑስማን ወታንጃሁ በድር አቡ ስዒዲ ዲባ ወደው ህድግ፣ ዕላቀት ክልኤ ለጅሀት እግል ትደቀብ ዲባ ልሰርገል ለሀለ ወራታት ወተጠውራት ሓድር ተየልል መንጠቀት ወዓለም ሀድገው። ክልኦት ለወዚር እብ ተውሳክ ለህድግ ዲብ ጠወሮት ዕላቀት ዲፕሎማስየት ኤረትርያ ወዑማን አህምየት ለባ ምስዳር ክምሰልቱ ትፋሀመው። መሕበር ወጠን አዋልድ አንሳት ኤረትርያ ናይ እጅትማዕየት፣ እቅትሳድ፣ ስያሰት፣ ዓዳት ወዐማር መጃላት አንሳት ዲብ ጠወሮት ለረከዘ ምን ሰነት 2018 እስክ ሰነት 2023 ለልትመደድ ናይ ሐምስ ሰነት ስታት ሽቅል እስትራተጂ ለአቃየመ ህድግ ዲብ ዮም 4 ጁላይ ዲብ መዲነት ከረን ገብአ። እተ ምስል ሰብ ሽርከት ጀሃት ለገብአ ህድግ፣ ሄራር ለአሰርገለ በርናምጃት ወፍገሪቱ ለዐለ ተሐድያት ለአዋዴሕ እብ ዓላብ ለተለ ተቃሪር ቀደመ። ርኢሰት መሕበር ወጠን አዋልድ አንሳት ኤረትርያ አሰይደ ተክአ ተስፈሚካኤል፣ ቀድየት አንሳት ቀድየት ምጅተማዕ ሰበት ተ፣ ዶር ወመሻረከተን ዲብ ኩሉ መጃላት እንዴ ትወቀለ አፍረዮተን እግል ልዕበ ኩሉ ጀሃት ምጅተማዕ መጦረን እግል ልብጠር ወልስደየን አትፋቀደት። እት መትነዛም ስያሰት አንሳት 7.5 ምእታይት ዐቦት ክምሰል አርአያ ለሸርሐት አሰይደ ተክአ፣ መሕበር ወጠን አዋልድ አንሳት ኤረትርያ መናበረተን እግል ትስኔ ወአፍረዮተን እግል ልዕበ መትነዛመን እግል ልደቀብ ዲብ አካዳሚ ወምህናት መጃግረት እግል ልግበእ ፋኔት። ሙዲር ዓም ቅስም ከደማት እጅትማዕየት ወርኢስ ልጅነት ጠውሮት አንሳት አቅሊም ዐንሰበ ኮሎኔል ተስፋጼን ግርማይ እብ ጀሀቱ፣ ዐቦት አንሳት ዲብ ክሉ እግል ትትአከድ፣ ምስል ጋብሆት ተሐድያት አንሳት ለገይስ ሰበት ቱ፣ ዲብ መደት ሐጫር እብ ቀላል ለልትባጻሕ ክምሰል ኢኮን እንዴ ሸርሐ፣ ክለን ጀሃት መዓወነተን እግል ለአዚደ ክምሰል ወጅብ ሸርሐ። እት ደንጎበ ምሽተርከት ዲበ ቀድየት ተዕሊም መታብዐት ትርድት እግል ትግባእ፣ ህዳይ ስነት አዳም ሊበጽሐያ እግል ልሸነክ፣ እበ ደቀበት እግል ልትከደም ወሰበብ ኢመሻረከት ወአትካራም ዲብ ተዕሊም እንዴ ትፈረገ ሐል እግል ልግበእ እግሉ ለልብል ፊናታት ወረአይ ሀበው። ሓክም አቅሊም ዐንሰበ ሰፊር ዐብደለ ሙሰ ዲበ ሀበየ ከሊመት ካቲመ፣ ኤረትርያት አንሳት ዲብ ኩሉ መጃላት ለቀደመያሁ ዶር እንዴ ሐመደ፣ መሕበር ወጠን አዋልድ አንሳት ኤረትርያ እት ጠወሮተን ለወዴ ጅህድ ኩሉ እግል ልሳዴ እቱ ተሐሰበ። እት ምዴርየት አፍዐበት ዲብ መሻረከት አንፋር ቅዋት ድፋዕ ወወራታት ሕፍዘት ማይ ወትርበት ልሰርገል ሀላ። ሀዳፍላ ሸቅየት አክረት ወሽርዓት ጀሪፋት ወዐጊማት ለአከምክም በርናምጃት መዲነት አፍዐበት ምን ብቆት ውሒዝ እግል ትድሐን ወራታት ሐርስ ረይ እግል ልሰርገል ለሀደፉ ክም ትትአመራ። እስክ እለ ዲብ አምዕል ሐድ 1000 ነሐር አዳም ዲብ ልትፈረር፣ ዲብ ቀበት 15 አምዕላይት 80 ሄክታር እብ ረይ ለሰቴ ጀሪፍ ወዐግማት ለክምሰልሁመ 7200 ምትር ምክዓብ አክረት ክምሰል ሸቃ፣ ለበርናምጅ እግል ልተላሌ ክምሰልቱ ለሸቅል ታቤዕ ለሀለ በዐል መቅደረት ሕፍዘት ማይ ወትርበት ወዐማር ረይ አሰይድ ዑስማን እድሪስ ኖር ሸርሐ። እተ ሸቅል ክል አምዕል 800 አንፋር ቅዋት ድፋዕ፣ 100 ሐረስታይ ወ50 ጽምድ አብዕረት ሻርክ ክምሰል ሀለ ወኪል ኤሪና ሐበራ። ምሽተርከት ዲበ ሀበው ረአይ፣ ማጥማጦር ለሰርጉሉ ለህለው ወራታት ተጃርብ ከስቦ ክምሰል ህለው እንዴ ሸርሐው፣ እግል ክእነ ለመስል በርናምጃት ዱልያም ክምሰልቶም አከደው። እት ምዴርየት ዐሰብ ዝያድ 200 አንፋር መትነዛም መሕበር ወጠን ሸባብ ወደረሰ ላቶም ሸባባት ደረሰ፣ እት ምዴርየት ግብለት ደንከልያ ዲበ ሀለ አካናት ዐማር ዝያራት ነዘመው። መስኡል መሕበር ወጠን ሸባብ ወደረሰ ኤረትርያ ዲበ ምዴርየት ዐሊ አሕመድ ሓጁ እግል ኤሪና ዲበ ሀበየ ሐብሬ፣ ደረሰ እምበለ ዲብ መዳርስ ለረኩቡ አምር አካዳሚ ዲብ ለትፈናተ መጃላትመ ፈህሞም ወፈዛዐቶም እግል ልዕበ ሰበት ቡ፣ ለዝያረት አህምየት ክምሰል በ ሸርሐ። ምሽተርከት እብ ጀህቶም፣ እብ ገበይ እለ ለአትነዘመት ዝያረት ለኢለአሙሩ አካናት ወተእሪክ እግል ለአምሮ ክምሰል ቀድረው ሐበረው። አንፋር ሸሪከት ብናእ አብያት ወዐማር ሳዋ ጽበጥ ባንክ ከድም ኤረትርያ እግል ልትረዘቅ እበ ነስአወ መባደረት፣ ዲብ ዮም 9 ጁላይ 80 ዐሺነት ደም በርዐው። ዲብ ሒን ከረም ምስል መደባእ መዳርስ ወኩልያት ፊራሮ አክበ ደም ዲብ ውዛራት ክምሰል ትገብእ ለሐበራ፣ ዲብ ባንክ ደም መስኡል ቅስም ፊራሮ ጀምዕ ደም ነርስ ዑቅበ ምካኤል ዮሃንስ፣ አንፋር ሸሪከት ብናእ ወአብያት ወዐማር ሳዋ ለነስአወ መባደረት ሐመደ። ሜዲካል ዳይሬክተር ባንክ ደም ኤረትርያ ዶክተር ዮሃንስ ተከስተ እግል ኤሪና ዲበ ሀበየ ሐብሬ፣ መአሰሳት ሕኩመት እብ ዓመት ሸሪካት ህዬ ፍንቲት ዲብ ሒን ከረም እበ ልትበርዓሁ ደም፣ እት መአሰሳት ዓፍየት ለልትርኤ መሐገዝ ክምሰል አለቡ እንዴ ሐበራ፣ ዲብ አወላይ ሰር ሰነት ናይለ ሐልፈተነ ሰነት 6000 ለዐለ ቅያስ መትበራዕ ዮም ዓመት እት 8000 ክምሰል ወቀለ ሐበራ። መትበርዐት እብ ጀህቶም፣ መትበራዕ ደም እንዴ ፈህመው፣ አህዳፍ ባንክ ደም ወመሕበር መትበርዐት ደም እግል ልትዐወት እበ ትወቀለት ክምሰል ሻርኮ አከደው። ከሓይሳም ወሓይሳት መታቅብለትና አክባር ቀበት ዐድ ቱ ልታበ ጸንሐኩም። ሐቆ ለመትዐደይት ህዬ እብ አክባር ካርጅ ክናቅብለኩም ቱ። ሕልፍ ቅብለት አትላንቲክ ኔቶ፣ እድንያይ አምን ወመስኩበት ለአልሐምርግ ወራታት ወደ ክምሰል ሀላ ቻይና ተዐገበት። ለሕልፍ ፍንቲት ዲብ አውሮፓ ወኤስያ ፓስፊክ ልታብዕ ለሀላ ናይ ሐርብ ብሩድ ተፍኪር፣ መሻክል አምን ለከልቅ ክምሰልቱ ውዛረት ካርጅየት ቻይና አፍሀመት። ኔቶ ምስል ጃፓን፣ ግብለት ኮርያ፣ አውስትራልያ ወኒውዚላንድ ናይ አምን ወዐስከርየት እትፋቅያት መዓወናት እግል ትፈርም ኢቱን ክምሰል ሀላ ለሐበረት ውዛረት ካርጅየት ቻይና፣ ፈዓል ሐቆ ገብአ ለመሻክል ክምሰል ኬሉመ ሐዘረት። ለእትፋቅየት ምን ዮም 9 እስክ 11 ጁላይ ዲብ መዲነት ዋሽንግተን ዲባ ገብእ ወዕለ ሜርሐት ድወል ኔቶ እግል ትትፈረም ክምሰል ቀድር ልትሐበር ሀላ። ሕልፍ ቅብለት አትላንቲክ ኔቶ ዲብ ኤስያ ፓስፊክ ሀለዮቱ እግል ለአድምን ናይ ዐስከርየት ወዲፕሎማስየት ሐምላት ወደ ክምሰል ጸንሐ ልትአመር። አሜሪካ ወብሪጣንያ ዲብ ሰነት 2021 ምስል አውስትራልያ ወለፈረመያሀ እትፋቅየት አምን ክፋል ናይለ ሐረከት ክምሰልተ ተቃሪር ለሐብር። እሊ ህዬ ሩስያ ወቻይና ለብእተን ድወል ልትቃወማሁ ክምሰል ጸንሐያ ለልትአመር ቱ። እስራኤል ዲብ ቅጣዕ ቃዛ አብጠሮት ዘብጥ እግል ልግባእ ለተቀድር እትፋቅየት ሐቆላ እግል ቲዴ ክምሰል ሰምሕ እግል ልግባእ ክምሰልቡ ርኢስ ውዘራእ ቢንያሚን ነታንያሁ ሐበራ። ሐረከት ሐማስ አብጠሮት ዘብጥ እግል ትግባእ አሜሪካ ለቀደመቱ ይማም ክምሰል ከበተቱ ሐቆለ ሐበረቱ ርኢስ ውዘራእ ቢንያሚን ነታንያሁ እሊ በሊስ እሊ ለሀባ። ሸርሕ ርኢስ ውዘራእ ነታንያሁ፣ እስራኤል እትፋቅየት አብጠሮት ዘብጥ እግላ ዱሊት ክምሰል ኢኮን ለወዴሕ ክምሰልቱ ዔማታት አክባር ሸርሐያ። እት ቅጣዕ ቃዛ አብጠሮት ዘብጥ እብ ዜረኖት አሜሪካ፣ ቀጠር ወምስር ገብእ ክምሰል ጸንሐ ወገብእ ለዐለ ጀርቤታት ህዬ ፈሽል ክምሰል ዐለ ተቃሪር ለአፍህም። እስራኤል ሐረከት ሐማስ እንዴ ይአብዴት ለክፍ ምኑ ክምሰል ኢትባጥር እንዴ ሐበረት፣ ይማማት አብጠሮት ዘብጥ ነክር ክምሰል ጸንሐትመ ልትሐበር። ለዐድ ምን ወርሕ ኦክቶበር ሰነት 2023 ዲብ ቅጣዕ ቃዛ እባ ትወድዩ ለህሌት ሐምላት ዐስከሪ እስክ እላ፣ ዝያድ 38,000 ነፈር ልትቀተሎ እት ህለው፣ ሐድ 90,000 ክምሰል ጃርሐው ልትአመር። እምበል እሊ፣ እበ ፋይሐ ሸክሉ ልተላሌ ሰበት ሀላ፣ ለዐመልያት እቡ ለአባዝሐ ምን ሸዐብ ቃዛ ክምሰል ሸዐተራመ ልትሀደግ ሀላ። ሩስያ ማሌ 8 ጁላይ እበ ወዴቱ ዘብጥ፣ ምና ዲብ ዩክረይን ለአትለአከ አስልሐት ጥዉር ንዛም ራዳር አሜሪካ ክምሰል ደመረት ሐበረት። እበ ሐደስ 10 ውላድ ካርጅ ሰብ መቅደረት አስልሐት ክምሰል ቀተለው ውዛረት ካርጅየት ሩስያ ትእምርት ህሌት። ሩስያ ዲብ ዩክረይን ለልትጎረት አስልሐት ድወል ምውዳቅ ጸሓይ ለደምር እቡ ወራታት ሰልፉ ክምሰል ኢኮን ተቃሪር ለሐብር። ውዛረት ድፋዕ ሩስያ ዐዳ እግል ልህጀም ዲብ ዩክረይን ለአትለአከት ሰዳይት ዐስከርየት እብ ድግማን ክምሰል ደምራ ክም ሐዘረትመ ልትአመር። ድወል ምውዳቅ ጸሓይ ለወድያሀ ሰዳይት ዐስከርየት ሜዛን ሒለት ናይለ ሐርብ እግል ትበድል ክምሰል ኢቀድረት ሰብ መቅደረት ለሐብሮ ጸንሐው። ከሓይሳም ወሓይሳት መተቅብለትነ አክባር እንዴ ኢነአተምም፣ እግል አክባር ለሐልፈዮ መርእስ አክባር እግል ንድገም። ርኢስ ሶማልያ እስክ ዐዱ ሳርሐ። ወዚር ካርጅየት ኤረትርያ ዲብ ርኢስ ዖማን ልእከት ርኢስ እስያስ አፈወርቂ አብጽሐ። ዲብ አቅሊም ዐንሰበ ጌማም ሸቅል መሕበር ወጠን አዋልድ አንሳት ወናይ ሐምስ ሰነት ስታት ገብአ። ሕልፍ ቅብለት አትላንቲክ አስባብ መሻክል አምን ለዘይድ ክም ሀለ ተሐበራ። እስራኤል ቀድየት አብጠሮት ዘብጥ ክምሰል ኢትትከበት ልትሀደግ ሀላ። ሩስያ አስልሐት አሜሪካ ክምሰል ደመረት አትአመረት። ከግድም ሓይሳም ወሓይሳት መተቅብለትና ለእግል ዮም ዱሉይ ዐለ አክባር እትላ ትሙማም ህሌና። ምስል ለተሌ በራምጃትና ነሐድገኩም።